ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་བུད་ཁན་ནི་ལ་དྭགས་སི་གནས་ལུགས་རིགས་དང་མཉམ་པོ་ང་འཇིགས་མེད་དང་མོ། ཨེ་པྲིལ་ལི་ཚེས་22སི་ཞག་ག་SSB་གསར་དགོན་ཤུག་ལེ་ལེ་ནང་ང་གཞོན་ནུ་ཀུན་ནི་བར་ལ་བྱུང་ཁན་ནི་གནས་སྐབས་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དོག། ཡང་འི་གནས་སྐབས་ངན་པ་བྱུང་ཁན་ནི་སྐོར་ལ་SSB་གསར་དགོན་ཤུག་ལེ་ཁོང་རང་བརྗོད་བྱ་སལ་ལེན་ཞིག་ཨི་ཟུག་མོལས། There was an incident that happened in the main market, a brawl that had happened between two groups of boys, in which one of them stabbed another boy, Thinley Norbu, who at the initial stage was critical and he was admitted to the hospital. But in about a few hours, he succumbed to his injuries because of the stab injury. And the police immediately swung into action और जितने उनके accused थे, उन सबको उसी रात arrest किया गया और उन्हीं की कन्फेशन पे weapon of offence जो है, जो नाइफ जिससे स्टैब किया गया था, वो weapon of offence main accused ने खुद रिकवर करवाया अपने घर पे, जहाँ उन्होंने छुपाया हुआ था। And all the accused have been arrested, with the exception of one who is still under treatment. वो खुद ब्रॉल में उनको भी इंजरी हुई थी, तो वो भी SNM hospital में ही एडमिटेड हैं। बाकी सब हमारी कस्टडी में हैं। इन्वेस्टिगेशन जो है, as per legal provisions, it is underway and जो medico legal part है, वो एड्रेस हुआ है by the doctors, a team of doctors, and जो उसमें फॉरेंसिक का एस्पेक्ट है, वो हमारी एक special forensics team है। They are taking care of all the forensic aspects and we are, you know, hopeful that the investigation will be completed very shortly. इस बार हमने जो भी civic action programme के, you know, तहत जो भी इवेंट्स ऑर्गेनाइज किए, हमने anti drugs, you know, campaign करवाए, बच्चों के लिए motor vehicle act की अवेयरनेस, उनको ट्रैफिक अवेयरनेस दी। उसके अंदर हमने करियर काउंसलिंग के काफ़ी सारे प्रोग्राम्स किए। फर्स्ट एड की कैसे देनी है उनको ट्रेनिंग, मतलब, you know, in case of an accident, in case of an, you know, a catastrophe, how to deal with those things. तो ये सब चीज़ें जो हमने की, या, you know, sports के इवेंट्स कराए, विंटर्स में हमने आइस स्केटिंग के जो कोचिंग कैंप्स लगाए, इन सब का पर्पस इवेंचुअली यही होता है कि हम अपनी तरफ से जितने एवेन्यूज़ दे सकें यूथ को कि आपकी जो भी एनर्जीज़ हैं या आपके जो भी, you know, time है, उसको आप किस तरह से पर्पसफुली यूज़ करें, सो that आप जो सोशल इल्स हैं, वो चाहे क्राइम का हो, ड्रग्स का हो, वो, you know, like, अपना, you know, like, नेफेरियस एक्टिविटीज़ हो, उन सब चीज़ों से आपको हम किस तरह से दूर रखें, ये सब जो, you know, सामाजिक लानतें हैं। तो उसमें अगेन I से कि एक एजेंसी अगर बोले कि हम ये सब कर लेंगे इनको बच्चों को, वो नहीं हो सकता। उसमें as social stakeholders, we all have to come together. The religious organizations, the social organizations, the NGOs, the media, the schools, you know, the police, everybody has to work in conjunction with each other so that, you know, to the maximum possible, ये अगर हम तब भी expect करें 100% तो नहीं हम कर पाएंगे, बट जितने बच्चों को हम इन सब चीज़ों से दूर रख सकें, वो हमारे लिए ही बेहतर है, because these children are our, you know, like, future. མདང་ལེ་ནང་ལ་དྭགས་ནང་ཚོགས་མུས་ལིམ་ཨེ་སོ་སི་ཨེ་ཤན་མ་ཤི་ཀ་པའི་ཆོས་ཚོགས་ཀུན་ནི་སྐུལ་མ་ནང་བཞིན་ལེ་ཁྲོམས་དང་ཉེ་འཁོར་རི་ཁྲོམས་ཀུན་ཉི་མ་གང་པོའི་ཕི་ཡ་ཉེ་ཐུབ་ལ་དྭགས་སི་ནང་བྱུང་ཁན་ནི་རྐྱེན་ངན་དང་འབྲེལ་ཏེ་བཅུགས་ཏེ་བོར་ཏེ་ཨིན་པིན། འི་སྐབས་ཆོས་ལུགས་སོ་སོའི་དཔོན་པོ་ཀུན་ནི་འི་རྐྱེན་ངན་དང་འབྲེལ་ཏེ་སྐྱོ་མོ་དང་རང་རང་ཐུགས་བསམ་ཀུན་བོར་ར་མཛད། ཏེ་ནེ་དེ་རིང་ངི་པྲེས་ཀོན་ཕ་རེནས་པོ་ཏེ་ནེ་ང་དང་ལེ་ནང་ཡོད་ཁན་ནི་ང་དང་ཆོས་ཚོགས་སོ་སོའི་སྐྱོང་གུན་ནི་དེ་རིང་གི་པྲེས་ཀོན་ཕ་རེནས་པོ་མཛད་ཅེས་ཨིན་ནོག་ཇུ། ཏེ་ནེ་འི་པྲེས་ཀོན་ཕ་རེནས་པོ་ཏེ་ནེ་མདང་ཉེ་ཐུབ་རང་ཞག་པོ་གཉིས་སི་སྔན་ལ་ང་དང་ལེ་བ་ཟར་རི་གོ་ང་དང་རྐྱེན་ངན་ཅིག་སོང་སྟེ་ཀ་ན་ང་དང་ལ་དྭགས་པ་ཕྲུ་གུ་ཅིག་ཅིག་ཏེ་ན་གྲོངས་ཇུ། ཏེ་ནེ་ཏེ་བ་མ་བེབས་ཅོ་ཅེས་སི་ཕི་ཡ་ཏེ་བ་ཀོན་ཌེམ་ཅོ་ཅེས་སི་ཕི་ཡ་ཏེ་ནེ་དེ་རིང་ང་ཞེ་འི་པྲེས་ཀོན་ཕ་རེནས་པོ་གྱུད་དེ་ང་ཞེ་མི་མང་ལ་ཨིན་ན་ང་ཞེ་མེ་སེཇ་བཏང་ཅེས་སི་ཀོ་ཤིས་ཅོ་ཅེས་ཨིན། ཅི་ཟེར་ན་དེ་རིང་ངི་ཨིན་ན་ཀོན་ཊེགསޓ་པེ་ན་ང་ཞེ་དེ་རིང་ཞག་པོ་ཅིག་གི་བན་མ་ཞི་བའི་ཐོག་གི་ང་ཞེ་བན་དང་ང་ཞེ་དེ་རིང་ཨ་པིལ་ཅོས་པིན། ཏེ་ནེ་ཀ་བོའི་ནང་ང་ཞ་མར་ཅེནཊ་ཨེ་སོ་སི་ཨེ་ཤན་ནི་ཨིན་ན་ང་ཞ་རོགས་ས་ལ་མཛད། ཏེ་ནེ་འི་བན་ཅོ་ཅེས་ནང་འི་པྲེས་ཀོན་ཕ་རེནས་ཅོ་ཅེས་པོ་ང་ཞེ་མདང་ཨིན་སི་ཌེནཊ་པ་ང་ཞེ་མ་བེབས་ཅོས་ཏེ་ཏེ་ནེ་འི་བན་ནང་འི་བོ་ང་ཞེ་ཅང་ཀོ་མིའུ་ནི་ཊི་ཞིག་གི་ཨ་གེནསਟ་ཡ་མིང་གོ་ཅིག་ཨིན་ཌི་བི་ཇུ་ཨལ་ཞིག་གི་ཨ་གེནསਟ་མན། འི་བོ་ང་ཞེ་ཀེས་ཊུ་ཀེས་མདང་ང་ཏེ་ཧ་ཚ་ཆ་ཁན་བོ་ཡོང་ཅེས་ཅན་ནི་ཏུས་སི་ན་འི་ཟུག་ཧ་ཚ་མི་ཆ་ཅེས་སི་ཕི་ཡ་ང་དང་ཀ་ཟུག་ང་དང་པི་རི་ཝེན་ཊིབ་ང་དང་སི་ཊེབས་ཏེ་ནེན་གོ་ཤེས་རག། ཡང་མདང་ངི་ཧ་ཚ་ཆ་ཁན་བོའི་ནང་ཀ་ཟུག་ཕེ་ལི་ཡར་ལེ་ང་དང་པར་ཊི་ཀ་ཨིན་འགྲོ་པོ་ལིས་སི་པར་ཊི་ཀ་ཨིན་འགྲོ་ ཏེའོ་ང་ཞེ་མི་གུན་ལ་ང་ཡི་ཟེར་ཅེས་སི་ཕི་ཡ་དེ་རིང་ཨི་པྲེས་ཀོན་ཕ་རེནས་པོ་ཅོས་ཏེ་ཨིན། ཏེ་མདང་རྐྱེན་ངན་པོ་ང་ཞེ་ཀོན་ཌེམ་ཅོ། ཏེ་མདང་རྐྱེན་ངན་པོ་ང་ཏང་པྲི་ཝེནཊ་ཅོ་ཉན་ཅེས་ཡོད་ཀྱག། གལ་ཏེ་སྟེ་ན་ང་ཏང་ཨེཌ་མི་ནིས་ཊྲེ་ཤན་ཡ་ཌིས་ཊྲིཀ་པོ་ལིས་ཏེ་ན་གལ་ཏེ་སྐབས་ཐོག་པེ་ཊྲོ་ལིང་གལ་ཏེ་བ་ཟར་ལ་ཅོ་ཡོད་པིན་ན་ཡ་བ་ཟར་རི་གོ་བ་སོང་ཁན་ནི་ཨིན་སི་ཌེནཊ་ཅིག་ཨིན་ནོག། ཀ་བོ་ང་ཏང་མ་ཇ་ག་མ་པྲའིམ་ལོ་ཀེ་ཤན་ཅིག་ཨིན་ནོག། ཏེ་ནེ་ཏེ་ཟ་ནེ་ཨ་བོ་སི་ང་ཏང་ཇ་མ་མས་ཇིད་ཨིན་ན་ང་ཏང་ཤབ་ཨེ་མེ་རཱཇ་ཤབ་ཨེ་བ་རཱད་ང་ཏང་ཏེ་ཟ་ནེ་རྩིས་ཏེ་ཏེ་ཀ་ང་ཏང་ཆོས་ཚོགས་ཏེ་ཀ་མི་མང་པོ་ཞིག་འཛོམས་མ་ཟེར་ཏེ་ཡོད་ཀྱག། ཨིན་ནའང་ཏེ་ནེ་ཨི་ཨིན་སི་ཌེནཊ་པོ་ཏེ་ཟ་ནེ་སོང་ཀྱག་ག་རི་12་ཤིག་ཀ། ཏེ་ན་ང་ཏང་པྲི་ཝེནཊ་ཅོ་ཉན་ཅེས་ཡོད་ཀྱག། མ་གར་ཨིན་ན་པོ་ལིས་གུན་ཏེ་ཀ་མེད་ཅེས་པེ་ཇ་སྟེ་པེ་ཊྲོ་ལིང་མེད་ཅེས་པེ་ཇ་སྟེ་ངས་བསམ་པའི་ནང་ཨི་ཧ་ད་ས་བོ་སོང་། ཏེའོ་མན་པ། ཏེ་ང་ཏང་ལ་དྭགས་སི་ནང་ལེ་ནང་ང་ཏང་ངེ་ཐུབ་ར་ང་ཏང་གཟིགས་ཏེ་ང་ཏང་སན་ཏེ་ཡོད་འགྲོ་གི་ང་ཏང་ཨིན་སི་ཌེནཊ་མང་པོ་རེ་ང་ཏང་ལེ་ནང་ང་ཏང་སོང་ཀྱག། སང་ཀར་ལ་ང་ཏང་ཨིན་སི་ཌེནཊ་སོང་ཀྱག། ཏེ་ནེ་ང་ཏང་དང་ཕོརཊ་རོཌ་ལ་LBA པྲེ་སི་ཌེནཊ་ནི་ག་རི་བ་རི་ཅག་ཁན་ནི་ང་ཏང་ཨིན་སི་ཌེནཊ་སོང་ཀྱག། ཏེའོ་མན་པ་ཏེ་ནེ་ང་ཏང་ཡང་ཨིན་ན་ཟུག་གི་ཨིན་སི་ཌེནཊ་མང་པོ་ཞིག་ང་ཏང་ལེ་ནང་སོང་སྟེ་ནོག། ཀ་བོའི་ཐོག་པེ་ཀ་ང་ཞེ་ཏེ་ནེ་SP ཨིན་འགྲོ་DC ཨིན་འགྲོ་ཚང་མ་ལ་ང་ཞེ་ཌེ་ལི་གེ་ཤན་ནང་ཁྱེར་པིན། ཏེ་ནེ་ངའི་ཁོང་ཨི་བོའང་ཞུས་པིན་གི་དང་དེ་རིང་ང་ཏང་ཨི་ལེག་ཤན་དག་ས་ཆེན་ཡོད་དེ་ནོག། མོ་ཌེལ་ཀོཌ་ཨོཕ་ཀོན་ཌག་ཡོད་དེ་ནོག། ངེ་ཞ་རང་གུན་ཨིན་ན་ཙ་པིག་པེ་ཊྲོ་ལིང་མཛད་དགོས་ཤེས་ཁག་ཅན་འདུག། ཨིན་ཊེན་སི་ཕའི་ཅོ་དགོས་ཤེས་ཁག་ཅན་འདུག། ཉི་མ་པོ་ལིས་མང་པོ་ང་ཏང་བ་ཟར་ཨིན་འགྲོ་ཅོག་ཚང་མའི་ཀ་མཐོང་འདུག། ཨིན་ན་ག་རི་དྲུག་གི་སྟིང་ནེ་མ་ནེ་པོ་ལིས་ཅིག་ཅིག་ང་ཏང་བ་ཟར་ལ་མཐོང་ང་མི་རུག། ཏེ་ནེ་ཨིན་ན་ང་དག་ས་ལེ་བོ་དག་ས་ང་ཏང་ངན་མེ་ཙོགས་ལེ་ལུས་ཏེ་མ་ནོག། དག་ས་ལེ་ན་ང་ཏང་སྐོར་ཡངས་པའི་ཐོག་པེ་ཀ་ཕི་ལོག་ནེ་ལས་ཅོ་ཁན་ནི་ཐོག་པེ་ཀ་མི་མང་མང་པོ་ཞིག་ང་ཏང་ལེ་ན་ཡོང་ང་ནོག། ཏེ་གུན་ནང་ཅང་ཝེ་རི་ཕི་ཀེ་ཤན་མེད་ཁན་ཅིག། ཏེ་གུན་ནང་ཅང་རེ་ཇིས་ཊྲེ་ཤན་མེད་ཁན་ཅིག། སུ་ཡོངས་ཏེ་ཅི་ཅོས་ཏེ་ཆད་མ་ང་ཏང་དག་ས་མ་ནས་ལུགས་པོ་མ་སྐྱོ་མོ་འདུག་ཞུས་ཏེ་ང་ཞེ་ཞུ་བ་ཕུལ་པིན། ཨིན་ནའང་ཁོང་ཏེ་ཀ་ལག་ལེན་མི་ཆ་ཅེས་པེ་ཇ་སྟེ་ངས་བསམ་པའི་ནང་དང་རྐྱེན་ངན་པོ་སོང་སྟེ་ནོག། ལ་དྭགས་པོ་ང་ཏང་གཅིག་ཨིན་ནོག། ལ་དྭགས་སི་ནང་ང་ཏེ་ནེ་སུ་ཞིག་བཞུགས་ས་ན་ང་ཏང་ལ་དྭགས་པ་ཞིག་ཨིན་ནོག། ཏེ་ནེ་ང་ཏི་ལ་དྭགས་ལ་དེ་རིང་ཕི་ལོག་ནེ་མི་མང་པོ་ཞིག་ཡོངས་ཏེ་དེ་རིང་ང་ཏང་ར་ནང་ཁུལ་ཀ་ཨི་ཟུག་ཞིག་ཆ་ན་ཏེ་ནེ་ཨི་བོའི་ཕན་ཐོགས་པོ་ཏེ་ནེ་ཕི་ལོག་ནེ་མི་མི་འདྲ་མི་འདྲ་ང་ཏང་ལེབ་ཨིན་ཆ་ནོག་ལེ། ཏེ་ནེ་ཀམ་པི་ལེན་མང་པོ་ཞིག་ཏེ་བོ་འདུག་གི། ཙམ་ཞིག་གི་ང་ཏང་ཨི་ཀ་ཕྱག་ལས་མཛད་ད་སྐྱོད་ད་ཏེ་ཚང་མ་ང་ཏང་རེ་ཇིས་ཊྲེ་ཤན་ཆ་ཅེས་ཤིག་ཡ་པོ་ལིས་སི་ཊེ་ཤན་ནི་ནང་ཏེ་ལིསྚ་ཞིག་ཡ་ཁོང་ནེ་གྲངས་ཀ་ཞིག་ཡ་ཁོང་ལ་ཨའི་ཌེན་ཊི་ཀཱཌ་ཅིག་ཙོགས་ཤིག་ང་ཏང་མི་རུག་ཟེར་ཁན་ནི་ཀམ་པི་ལེན་མང་པོ་ཡོང་འདུག། ཏེ་བོ་མཛད་དགོས་ཤེས་མ་ཁག་ཅན་འདུག་ག་ལེ། ཉམ་པོ་ཉམ་པོ་དག་ས་ཀ་ཀུན་བཟང་མོལ་ལ་ཙོགས་ལ་ཏེ་ནེ་ང་ཏང་བར་ཡོད་འགྲོ་ཝའིན་ཤོབ་ཡོད་འགྲོ་ཀ་བོ་ལ་ལའི་སེན་སི་བཏང་སྟེ་ཡོད་འགྲོ། ཏེ་བོ་ནང་ཊའི་མིང་ཅིག་ང་ཏང་དགོས་ས་ནོག། ཏེ་བོ་མན་པ་ཨི་ལི་གལ་ང་ཏང་རེས་ཊོ་རེནཊ་ཚང་མའི་ནང་ཡ་ཧོ་ཊེལ་མང་པོའི་ནང་ཧོ་ཊེལ་ཁ་ཅིག་གི་ང་ཏང་ལའི་སེན་སི་ནན་ཏེ་འདུག་ཞུ་ནོག། ཏེ་བོ་མན་པ་ལ་དྭགས་སི་ནང་དག་ས་ཧོ་ཊེལ་ནང་གེསྟ་ཧའུ་སི་གང་ཏེ་ནོག་ལེ། ཏེ་ཚང་མ་ཆང་བཙོང་ལ་ཕེས་ཏེ་མ་ནོག་ལེ། ཏེ་ཚང་མ་རེས་ཊྲིག་ཤན་ང་ཏང་ཆ་དགོས་ཤེས་འདུག་ག་ལེ། ཏེ་བོ་ལྟ་ཅེས་པོ་ནང་པའི་ཚོགས་འདུ་ང་ཅག་ཨན་ཇུ་མན་མོ་ཨིན་ཨུལ་ཨིས་ལམ་ཡང་ང་ཏང་ཁྲིས་ཅན་ཀོ་མུ་ནི་ཊི་མ་ནོག་ལེ། ཨི་བོ་ལྟ་ཅེས་པོ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ང་ཏང་ཁག་ཨིན་ནོག་ལེ། ཏེ་ནང་ང་ཏང་མི་འོས་པའི་ཚུལ་ལ་ཕྱག་ལས་ཤིག་ཅི་ཞིག་མཛད་ད་ནང་ཏེ་བོ་མི་འོས་པ་ནོག། ཆོས་ནང་འགལ་ཏེ་ནོག། འཇིག་རྟེན་ནང་འགལ་ཏེ་ནོག། སོ་སའི་ཊི་ནང་ཏེ་བོ་ང་ཏང་ཅང་ཝེ་ལུ་ཡོང་ཅེས་མ་ནོག། ཏེ་བོའི་ཧི་སབ་ཅིག་ག་ང་ཏང་ཚང་མ་ལོག་སྟེ་ཐུགས་བསམ་སལ་ཏེ། གོར་མེནཊ་ལ་ང་ཞེ་ཏེ་ན་ཞུ་བ་ཨིན། ང་ཞ་ཞུ་ཨིན་འདུག་སྤིན་འདུག་སྤིན་འདུག་སྤིན། ད་ཕྱག་ལས་མ་མཛད་ན་ཏེ་ནེ་ཨི་ཟུག་གི་ཞུ་ཨིན་ན་ང་ཞ་ཞུ་བ་ཕུལ་ཨིན་འདུག་ཅེས་མ་ནེ། ཉེ་ཞ་ཏེ་བོ་ཕྱག་ལས་པོ་མཛད་ཉན་ན་མེད་ན་ཏེ་ནེ་ང་ཞ་རང་མི་མང་བིང་ཏེ་ཐོ་རེ་ང་ཞ་ཅོ་དགོས་ན་ཏེ་བོ་ཅོ་ཅེས་ལ་ང་ཞ་ཏེ་ཡ་རེ། रास्ता खुलने के साथ टूरिस्ट आते हैं, लेबर्स आते हैं और फॉरेनर्स बहुत सारे आते हैं हमारे, foreigners in the sense बाकी के रियासतों से। ऐसे में बहुत सारे लोग बहुत सारे गंदगी भी लेके आते हैं। इसलिए हमारी विनती होगी कि आप लोग चाक चौबंद रहें, हम भी आपकी ताउन करेंगे, ये बात नहीं है। अगर कहीं से हमारे ऑर्गेनाइजेशन को पता चल गया कि कहाँ कहीं गलती हो रहा है, हम आपकी नोटिस में ज़रूर लाएंगे। मगर हमारे नोटिस में लाने का मतलब ये होगा कि आप लोगों को काम करना होगा, ये नहीं कि हम दरख्वास्त दे के चले जाएंगे, आप लोग कानों कान खबर नहीं करेंगे। अगर इलेक्शन के दौर में आप लोगों को ऐसा हो रहा है, दिन दहाड़े कत्ल हो रहा है, तो फिर आइंदा के दिनों में तो और भी हमें खदशा है। ཏེ་ནེ་ཨིན་ན་ངས་ཨི་བོ་སམ་མ་རག་གི་ང་ཏང་ཨེ་སེ་ལ་དྭགས་པ་ཚེར་ཀ་ཡོད་དེ་ནོག་གི་ལ་དྭགས་པོ་ཀོག་ཞིག་ཡོད་པིན་ད་ཀོག་ཞིག་ཆ་རུག་ཟེར་ཁན་བོ། ལ་དྭགས་སི་ཨའི་ཌེན་ཊི་ཊི་ཡོད་དེ་ནོག་གི་ང་ཏང་ཨི་བོ་ཟི་རོ་ཀྲའིམ་ཟེར་ན་ང་ཏང་ང་ལ་ཨི་བོ་ཨའི་ཌེན་ཊི་ཕའི་ཆ་པིན་ལ་དྭགས་པོ། ཀ་ན་ང་ཚང་མའི་སང་FIR ཀམ་ཚང་མའི་སང་ང་ཏང་ཀྲའིམ་ཉུང་ཅན་ནི་ཨ་གར་པུ་ར་ཧིན་དུ་སྟཱན་ནི་ན་ལྟ་ན་ང་ཏང་ཅིག་ཅིག་ང་ཏང་མི་སཱལ་ཡོང་བ་པིན་ལེ་ལ་དྭགས་ཟེར་ན། ཏེ་བོ་ན་ཉམ་པོ་ང་ཏང་ངི་ཀོ་མིའུ་ནལ་ཧར་མོ་ནི་ཞི་བདེ་ཏེ་བོ་ད་ང་ཏང་མ་ནི་བོར་ཏེ་ནོག། མ་གར་ཨི་ཙོགས་ཅ་ལག་རིགས་ཆ་ན་ཉམ་པོ་ང་ཏང་ཅི་ཚང་མའི་ཀ་འཇིགས་སྣང་ཆ་ཅེས་ཨིན་ནོག་ལེ། ཏེ་ནེ་དག་ས་ང་ཏང་ཨིན་ན་ཊུ་རི་ཛམ་ནང་ཉམ་པོ་ཟེར་ན་ང་ཏང་མོ་ཌར་ནའི་ཟེ་ཤན་ནང་ཉམ་པོ་ཟེར་ན་ཨི་ཙོགས་ཅ་ལག་རིགས་ཡོང་ཆ་རུག། ཏེ་ནེ་མ་གར་ང་ཏང་ཏེ་བོ་ནོག་གི་ལ་དྭགས་པའི་ནང་ང་ཨི་ཙོགས་ཡོང་ཅེས་པོ་མ་ནེ་ང་ཏང་འགྲིག་ཅེས་སང་མ་ནོག། ང་ཏང་ཡོང་བཅུག་ཅེས་སང་མ་ནོག། ཏེ་ནེ་ཨི་ཙོགས་གནས་ལུགས་ཤིག་ཆད་ན་ ང་ཏང་ཚང་མའི་ཀ་ངའི་བསམ་པ་རག་ཁག་གི་ནོག་གི་ང་ཏང་ཚང་མ་ཀ་ཟུག་ཤེས་གཅིག་སོང་སྟེ་ཨི་གུན་ཁག་ཡིན། ཏེ་ནེ་ང་ཏང་ཟེར་ཤེས་མ་ན་ལེ་ཆུ་ཡོང་ས་ངལ་ལ་ང་ཏང་ཏེ་ཀ་སྐག་ཀ་གོས། ཏེ་ནེ་སྟིང་ནེ་ང་ཏང་ལག་པའི་ནང་ནེ་བུད་དེ་སྟིང་ནེ་ང་ཏང་ཅང་ཆོ་ཉན་ཅེས་མ་ནོག། རྒྱ་གར་རི་བུད་མེད་ཨའིས་ཧོ་ཀི་ཊིམ་ཉེ་ཐུབ་དུ་བའི་ནང་ Women's Challenge Cup of Asia Division ནི་ཁག་དང་པོའི་ནང་པི་དུའི་རྟགས་མ་ལེན་ཏེ་སྟིང་ནེ་ལེ་ལོག་སྟེ་སྐྱོད་དུས་ལེ་གནམ་གྲུ་ཐང་ཀ་ཁོང་ལ་དྭགས་སི་རྩལ་ལེན་ལས་ཁག་དང་གཞན་ཚོགས་པ་སོ་སོའི་འཐུས་མི་གུན་ནི་དགའ་བསུ་གང་ཤན་ཞུ་ཡ་མཛད་དོག། དགའ་བསུ་ཞུ་མཁན་གུན་ནི་ཁྲོད་རྒྱལ་པོའི་དབང་རྒྱལ་རིན་ཆེན་ལྷ་མོ། CRPF སེ་ཀན་ཌ་ཀོ་མན་ཌན་རིག་འཛིན་ནག་མོ། ནང་པའི་ཚོགས་འདུའི་བུ་མོའི་ཡན་ལག། ཨན་ཇུ་མན་མོ་ཨིན་ཨུལ་ཨིས་ལམ་བུ་མོའི་ཡན་ལག། ལ་དྭགས་ཝི་མེན་ནེཊ་ཝརཀ། ལ་ལོག་སྤོར་ཊི་ཨེ་སོ་སི་ཨེ་ཤན་ནི་དྲུང་སྤྱི་དང་ལ་དྭགས་ཝི་མེན་ཨའིས་ཧོ་ཀི་ཕའུན་ཌེ་ཤན་ནི་འཐུས་མི་གུན་ནི་དགའ་བསུ་ཞུས་ཏོག། ཡ་མུ་བ་རག། བཀྲ་ཤིས་བདེ་ལེགས། बहुत बहुत मुबारक, बहुत बहुत मुबारक। लद्दाख का नाम रोशन कीजिए। आप लोग बच्चों को बहुत बहुत धन्यवाद। ཏེ་ནེ་ང་ལ་དྭགས་ནེ་བུ་མོ་18་ཁྱེར་ཏེ་ནང་ཨིན་ཌི་ཡ་རི་པི་རི་ཛེནཊ་ཅོས་ཏེ་ནེ་ལ་དྭགས་ཨ་ཟུག་ཨའིས་ཧོ་ཀི་ཕི་ཡ་ལེ། ཏེ་ནེ་ང་ཡ་བུ་མོ་18་ཁྱེར་ཏེ་ནང་དང་ཨ་ཟུག་ཨེ་ཤི་ཡ་ཅེ་ལེནཇ་ཀབ་བི་ཕི་ཡ་སོང་སྤིན། ཏེ་ནེ་ཏེ་ནང་ཀོ་ཁྱེར་ཏེ་ནང་ང་ཡ་རྒྱལ་ལ་ལུས་ལེ། ཏེ་ལ་ང་ཡ་ཨང་གསུམ་པའི་ཁ་ལེབས་ལེ། ཏེ་ནེ་ཏེ་ནང་ཀོ་ཁྱེར་ཏེ་ནང་ཊུར་ན་མེནཊ་བི་ནང་ཀོ་ཊིམ་ཨ་ཟུག་བཞི་ཁག་ལེན་ཏེ་འདུག་ལེ། UAE། ཕི་ལི་པིན་སི། ང་ལེ། UAE། ཕི་ལི་པིན་སི། མོང་གོ་ལི་ཡ། ཀུ་ཝེཊ། ཏེ་ཨིན་ཌི་ཡ་ལ་ལེ། ཏེ་ནེ་ཏེ་ནང་ཀོ་ཁྱེར་ཏེ་ང་ཡ་དག་ས་ཚོགས་པ་ཙམ་ཞིག་ལན་གསུམ་ཞིག་ཙམ་སོང་སོང་ན། ཏེ་ནེ་ཏེ་ལན་བོ་ང་ཡ་དྲང་པོ་ལུས་ན་ཏེ་ན་ནིང་ངོ་ནེ་མཐོང་ངོམ་སེ་བཞག་སྟེ། ཏེ་ནེ་ང་ཡ་ཊིམ་པེ་ལེ་ཡར་གུན་ནང་རྒྱལ་ལ་ཟུག་མེ་ནཇ་ཅོས་ཡ་ལེ། ཏེ་ནེ་ང་ཡ་དག་ས་ཚོགས་པ་ཨིན་ན་ཨི་ཚོགས་པའི་ལེ་ཝེལ་ཁ་ལེབ་ཅེས་སི་ཕི་ཡ་ཙམ་ཞིག་ང་ཡ་སུ་ཞིག་སཔོར་ཊ་ཅོས་སོང་ན་ཏེ་ཚང་མ་ང་ཡ་ཊིམ་མི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལེ། ཇུ་ལེ། Kargil War Heroes Cricket Cup Tournament ཐེངས་17པ་སྔོན་ནེ་ཧ་ལམ་ཟླ་བ་གཅིག་ནེ་ཕར་ལ་འགྲུལ་ལེན་ཡོད་ཁན་ནི་དེ་རིང་སྟིང་མཇུག་གི་འགྲན་བསྡུར་རྩེས་ཏེ་ནོག། དེ་རིང་ཊིབ་ཊོབ་ཀླབ་ཊིམ་དང་ལེ་ཡུ་ནའི་ཊེཌ་གཉིས་ཀའི་བར་ལ་རྩེས་ཏེ་ནོག། ཡང་ཨིན་ན་བསྡོམས་ཊིམ་32སེ་ཁག་ལེན་ཏེན་པིན། ज्यादा लंबा कदम नहीं है, धीरे धीरे और सम्मान के साथ रोका जरूर। और बहुत ही खूबसूरत गेंद, बहुत ही लाजवाब गेंद अरशद द्वारा। नुकसान पे बहुत ही बढ़िया ओवर फेंका। इससे पहले वाला ओवर, गेंद हवा में, जरूर देखना है कि सीमा रेखा के बाहर, 6 रन। कल्याण तैयार, बाएं हाथ के बल्लेबाज कल्याण। शॉट जरूर खेल दिया, गैप में जरूर खेला हुआ, लेकिन फील्डर तैनात और बहुत ही कमाल के रन मिड देंगे। कल्याण को आप सिंगल से संतुष्ट नहीं करा सकते। चीते की रफ्तार से दौड़ते। पास दौड़ना शुरू किया, कल्याण सामना करेंगे। बहुत खुशी है यहाँ पे आके। और जब ये मुझे पता लगा कि टी20 टूर्नामेंट हो रहा है, वो भी कारगिल की शहीदों की याद में, तो कोई कारण नहीं था कि हम अपना वक्त निकाल कर यहाँ ना आ पाएँ। और इतना बढ़िया मैच, आपने तो आईपीएल का रिकॉर्ड तोड़ दिया। रियली, मतलब मैं खुद बहुत खेला हूँ क्रिकेट। अपने दिनों में हम भी काफ़ी खेलते थे, बॉलिंग, बैटिंग वगैरह। और आईपीएल इतने साल से देख रहे हैं, काफ़ी सालों से क्रिकेट देख रहे हैं, लेकिन इतना इंटरेस्टिंग मैच जो है बहुत कम लोगों ने देखा होगा। बहुत ही जून के महीने में हम एक बहुत बड़ा टूर्नामेंट यहाँ करने वाले हैं, जो कि आर्मी करने वाली है टूर्नामेंट। और उसमें आर्मी की चार टीमें खेलेंगी और आठ टीमें जो है बाकी देश के नागरिकों की होंगी, जिसमें कि नुब्रा से और तांगसे से और कारगिल से और श्रीनगर से, जहाँ जहाँ हमारे से टीमें होंगी। और हम कोशिश कर रहे हैं कोई बड़े खिलाड़ियों को यहाँ पे लाने की, क्रिकेट प्लेयर्स को, इंडिया के क्रिकेट प्लेयर्स को भी हम लेके आएंगे यहाँ, कि वो देखें कि लद्दाख में क्रिकेट के लिए कितना जोश है। और मुझे उम्मीद है कि अगले 5-7 साल में कोई ना कोई लद्दाख का लड़का भी इंडियन टीम में क्रिकेट खेलेगा, ये हमारी तमन्ना है। आज के मुख्य अतिथि मेजर जनरल यशपाल सिंह मोर, एसएम जीओसी लेह सब एरिया और मंच पे उपस्थित सभी मेहमानों का 17वें करगिल war heroes cup टी20 cricket tournament का मैं स्वागत करता हूं। यूनाइटेड स्पोर्टिंग लेह और टिप टॉप, तो यहाँ पे लोगों की मनोरंजन के लिए बहुत ही बढ़िया यहाँ पे खेल का प्रदर्शन किया है। और आज हम यहाँ पे जितने भी दर्शक जमा हुए हैं, उनका भी बहुत भरपूर योगदान हमें लगातार पिछले 30 दिनों में मिला। इसके लिए हम ऑर्गेनाइजिंग कमेटी की ओर से आप सबों का बहुत बहुत धन्यवाद देना चाहता हूँ। ऐसा किया कि पांच बॉल टच नहीं करनी है, फिर एक ही महीने तो बॉलर को भी एक्सपीरियंस है। The prize winners are a true representation of everything. It is through such achievement that we are clearly T20 Cricket Tournament 2019 is none other than our defending champion, the Tip Top team. ལྷན་རྒྱས་ཨིན་ན་ཀུན་དང་ཉམ་པོ་བུད་ཁན་ནི་ལ་དྭགས་སི་གནས་ལུགས་སི་སྒྲིག་རིམ་ཀུན་ཐོན། སྟིང་མ་ཡང་ལ་དྭགས་སི་གནས་ལུགས་སི་ཁུར་ཏེ་ང་མཇལ་ཨིན། ཏེ་ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།